ዲብ ህሌኩም ሰላመትነ ትከበቶ ሓይሳም ወሓይሳት መተቅብለትና፣ አሰናይ ዲብ እላ ቃልየት አምዕል እብ ሰላም አብጽሔና ዲብ እምብል፣ እግል ዮም ለዳለ አክባር እግል ንቀድም እግልኩም ቱ። ከእሰልፍ ለዐባይ ርእስ ለአክባር። እሕትፋል ረስሚ 33 ሰነት ሕርየት ኤረትርያ ዲብ አስመራ እብ ነያረት ሰርገላ። እሕትፋል 33 ሰነት ዒድ ሕርየት ዲብ ስዑድያ እብ ነያረት ተዐየዳ። ሸዐብ ኤረትርያ ዮም 23 ማዩ ዲብ ለትፈናተ አውካድ ዲቡ አምዕል ሕርየቱ ትከበታ ወተሐደራ። ሩስያ ድወል ምውዳቅ ጸሓይ እግል ልንሰአሁ ስቱታት ለህለያ ማላ ረድ ፍዕል በሊስ ለለሀይብ ቃኑን አፍገረት። ዲብ ዮም 23 ማዩ ዲብ ቅብለታይ ፓፓንጓ ኒው ጊኒ እበ ሳደፈት ብቆት ሀረአት አርድ ዲብ አዳም ወማል ከሳር ጀሬት። ሩስያ አምን መንጠቀት ምግባይ ምፍጋር ጸሓይ ዲብ አድመኖት ዶራ እግል ተአግዴ በሐሬን ትላኬት። አርእስ አክባር ታፍዓኩም፣ አዜ ዲብ ተፋሲል አክባር እግል ንትዐዴ ብኩም ቱ። እሕትፋል 33 ሰነት ዒድ ሕርየት ኤረትርያ ደማነት ሰላም እብ ሰባት እባ ትብል ስቅረት ዮም አልዐስር ዲብ ስታድዩም አስመራ እባ ትወቀለት ደረጀት ሰርገላ። ተፋሲል ናይ እሊ ከበር ሓምድ አቡበከር እግል ልቀድሙ እግልናቱ። ሕነ ኖስና፣ ሕነ ኖስና፣ ለፍክርና፣ ሕነ ኖስና፣ ለሕርያና፣ ሕነ ኖስና፣ አባሬና ግጥም ጸሓይና ፈግረት፣ ብሸራትና ውቲር ስድት ሐልፈት፣ አሰናይና በሊ እንትስነት። ሃገር ማለት ሃገር ጽንዓት፣ ሃገር ማለት ሃገር ትብዓት፣ ሃገር ማለት ሃገር ዓቕሊ፣ በሊሕ ጉዕዞ ምስ ክቡር ባህሊ። እሕትፋል ረስሚ 33 ሰነት ዒድ ሕርየት፣ ደማነት ሰላም እብ ሰባት እበ ትብል ስቅራት ዮም አልዐስር እት ስታድዩም አስመረ እብ ለትወቀለት ደረጀት ሰርገለ። ሰልፈኛ! ሰልፈኛ! ክቡር ፕሬዝደንት ሃገረ ኤርትራ ኢሳያስ አፈወርቂ፣ ረስራም! እተ እብ ናይ ሕሽመት አሴራር ለተለ እግል ሓይስ ርኢስ ኢሳያስ አፈወርቂ ወዝክረ ሹሀዳ ለአንበተ እሕትፋል ረስሚ፣ ርኢስ ልጅነት አዕያድ ወጠን ሰፊር ዘመደ ተክሌ፣ እብ አምኣት አንፋር ለተለ አሴራር ዐስከሪ ወወራት ፈን፣ ክምሰሌሁመ እብ ሸባባት ደረሰ ለሰርገ እግል ውሕደት፣ ፍርስነት ወስሙድ ሸዐብነ ለሸርሕ ጽበጥ፣ ክምሰሌሁመ ናይ 30 ሰነት መሪር ንዳል እግል ሕፍዘት ስያደትነ ወመዳፈዐት ዐማር ለሸርሕ፣ እግል አወረሐት መዳሊት ለገአ እሉ ዕፌ ክም ቀርበ እሸርሕ እግል ሸዐብ ኤሪትርያ ወቅዋት ድፋዑ አሰናይነ ቤለ። ርኢስ ኢሳያስ አፈወርቂ እት አስመዐያ ከሊመት፣ እግል ሸዐብ ኤሪትርያ እት ቀበት ዐድ ወካርጅ ምስል ኩሎም ፈተቹ አሰናይነ ሐቆ ለቤለ፣ ዝክርያት እስትቅላልና እት ዲናሚክያይ ብናእ ወጠን ወስያደት ኤሪትርያ ለአመመ ሄራር እግል ጌማም፣ እት ዓለም ወመንጠቀትነ ለሀለ ተየልል ለልታየን እተ ሙናሰበት ክምተ ሐበረ። እብ ፍንቱይ እትለን ለሐልፈያ ሰኖታት ሕዳት ለኦሮ እድንያይ ቅጡብ እብ ሰባት ገባይል ዐለም እት ልትፈለል እተ መጽእ ቱ፣ መሳልሕ ወእድንያይ ንዛም ጀላብ እግል ልምጸእ ለትጠወረ ዐሸም ለዘክረ ርኢስ ኢሳያስ፣ ጽበጥለ ፍክር ዐሚም ምስል ጠባይዑ ወስታት እስትራትጅየቱ እግል ወድሖት ለአመመ ክምሰል ዐለ ሐበረ። ርኢስ ኢሳያስ እንደ አትላ፣ ቀደም 30 ሰነት ለተአወጀ እግል ሩስያ ሰልፍ ለረተበ ሸፍ ድሬተ፣ ደዓያት ናይ አምዕላይ ስቅራት ጋብእ ክምሰል ሀላ ለተአሰሰ ኔቶ ወእተሓድ ኦሮባ እንደ አትባደሕከ ወማርዒት እንደ ወዴከ እሉ ድቁብ ክምሰል ሀላ እንደ አተምሰልከ ለገብእ ተማሲል ህዬ፣ እት ወሐል አቲ ክምሰል ሀላ እግል ልትገልበብ ክምሰል ኢቀድር እሸሬ። ቻይናመ ምስላ እብ ፍዕል ለልትርኤ አማን እግል ልትጠወር ለቀድር መሻክል ለሳድፍ ክምቱ ወደሐ። እተ ሐልፈ ሰቦዕ ወርሕ አሳስ መርከዝ ጋበት ለህሌት ቀድየት ንዳል ተሕሪር ሸዐብ ፈለስጢን እግል እስትቅላል ክምቱ ለሐበረ ርኢስ እስያስ፣ ምን ሰነት 1993 ወሐር ብስር ድወል ዐሚም እብ ስም ሐል ክልኤ ደውለት እንዴ አታመልከ፣ ወቅት ዲብ ተአበዴ ናይ ጅዋ ድዕፍ እንዴ አንተሀዝከ ቀድየት እግል አድዐፎት፣ ሕርየት ወእስትቅላል ሸዐብ ፈለስጢን እንዴ ኬድከ ቀቲል ክም ዐለ እንዴ ወደሐ፣ ዓድል ግድላ ሸዐብ ፈለስጢን ላኪን መዳፈዐቱ ወስሙዱ፣ ምስንዮት ሸዐብ እንዴ ከልቀ ዝልም ወጠባይዕ ሰብ ዐሚም ፋድሕ ክምሰል ሀለ አፍሀመ። ርኢስ እስያስ ዲብ ሓለት ዐድና ተእሲር ለቡ ሓድር ተየልል ወተጠውራት እበ ከስስ እተ ሀበዩ ሸሬሕ፣ እትለን ለሐልፈያ 33 ሰነት ሕርየት እብ ድወል ዐሚም ለልትሐበክ ለዐለ ዋጅባት ወመሻኩል እንዴ ሸርሐ፣ መጦር ፈሸል ወዋጅባቶም ወረብሸቶም ሰበት ዜደት፣ እትሊ ወክድ እሊ ሐርብ ብዕድ እግል ለሀርሶ ለልትናሽዖ ክም ሀለው እንዴ ሐበረ፣ ፈድላ ለልሳነኑ ለአለቡ ወጃይብ ፍርሰት ወሰባት ሕርየት ወስያደቱ ለአድመነ ሸዐብ ኤሪትርያ ምስል ቀደም ለጸንሕ ደርዕ ፍራስ ቅዋት ድፋዕ ኤሪትርያ ምን ቅሰም ወለዐል ለልትበህል አለቡ እት ልብል አተበተ። እት ደንጎባ ርኢስ እስያስ መዳላይ አምና እት አካኑ ዲብ እንቱ ናይ አውለውያትነ አውለውየት ብናእ ደውለት ሕርርት ሰበት ቱ፣ በራምጃት ዐማርነ እንዴ ዓቤነ እግል ዝያድ ካድም፣ እተ ክምሰሌሁመ ዲብ ምስንዮት ወመዓወነት ግዋሬነ፣ ድዋርነ ወሑር ሸዐብ ዐለም እግል ንክደም ክምቱ እንዴ ሸርሐ፣ ዲብ ካርጅ ለሀለው ምዋጥኒን ዲብ ለትፈናተ አውካድ ስዱድ እበ አርአወ ፈራሰት ነሐርኩም ኢልትደበእ ቤለ። ዒድ ረስሚ 33 ሰነት ሕርየት፣ ጄሽ ሸዕቢ፣ ቅዋት ምድር፣ በሐር፣ ጀው ወቦሊስ እተ ክምሰሌሁመ፣ አንፋር ክድመት ወጠን ለወክል ዕፌ ዐስከሪ፣ እብ ስስዒት ለተለ በራምጅ ፈን፣ እብ ሕላይ ወሐረከት ለተለ ድራማ ወብዕድ ጽበጥ እቡ ጋምል ዐለ። ሃገር ማለት ሃገር ጽንዓት፣ ሃገር ማለት ሃገር ትብዓት፣ ሃገር ማለት ሃገር ዓቕሊ፣ በሊሕ ጉዕዞ ምስ ክቡር ባህሊ። መን ኣሎታ ንዱል ዓረ ከምዚ ናትና ዝሰገን። ሕነ ኖስና ሳሕ፣ ሕነ ኖስና ለፍክርና ሳሕ፣ ሕነ ኖስና ለሕርያና ሳሕ፣ ሕነ ኖስና አባሬና ግድም ጸሓይና ፈግረት፣ ብሸራትና አውቲር ስድት ሐልፈት፣ አሰናይና በሊ። ሜርሐት ጀምሁርየት ኢጣልያ፣ መምለከት ባሕሬን ወጀምሁርየት ሱርያ እብ መናሰበት 33 ሰነት ዒድ ሕርየት እግል ሸዐብ ወሕኩመት ኤረትርያ ልእኮታት አሰናይ ነድአው። ርኢስ ጀምሁርየት ኢጣልያ ሴርጂዮ ማታሬላ፣ መልክ ባሕሬን መሐመድ ቢን ዒሳ አልከሊፋ እተ ክምሰልሁመ ርኢስ ጀምሁርየት ሱርያ በሻር አልአሰድ ዲበ ልእኮታቶም አሰናይ ዲብ 33 እሕትፋል ሕርየትኩም አብጽሔኩም ሐቆለ ቤለው፣ እግል ርኢስ እስያስ አፈወርቂ ዓፍየት ታመት ወሰርገል ሽቅል ወእግል ኤረትርያ ወሸዐበ ህዬ ሰላም ወመትቀዳም ተምነው። ህቶም እንዴ አትለው ዕላቀት ሕውትነት ድወሎም ምስል ኤረትርያ እግል አዳቀቦት ለቦም ተ ንየት አከደው። ርኢስ ጀምሁርየት ኢጣልያ ሴርጂዮ ማታሬላ እብ ተውሳክ፣ እት ፍንጌ ኢጣልያ ወኤረትርያ ለህሌት ታእሪካይት ዕላቀት ሕውትነት እግል ክልኢቱ ለገባይል ክምሰልሁመ፣ አምን ወመስኩበት ቀር አፍሪቀ እበ ትከድም ገበይ እግል አዳቀቦተ ለህሌት ንየት አከደ። እምበል እሊ፣ ምዲር ዓም መነዘመት ነብራ ወሐርስ መነዘመት መጅልስ ቅራን ፋኦ ሚስተር ዉ ዶንግዩ እብ ስሜት ወስሜት ለመነዘመት እላ ለአሸብህ ልእከት አሰናይ ክምሰል ነድአ ልትአመር። እት ቀበት ዐድ ወካርጅ ለነብር ሸዐብ ኤረትርያ እግል 24 ማዩ 33 እሕትፋል ዒድ ኤረትርያ እብ ሐበን ወሕሽመት ተሐደረያ። እት ዓሲመትና አስመረ ዲብ ዮም 22 ወ23 አምሱይ እብ ዐስሮታት አላፍ ለልትዐለብ ሸዐብ ዲብ ሸዋሬዕ ዲብ ተንክር ለትፈናተ ፍረቅ ዓዳት ቀድሙ ለዐላ በራምጅ ምሲቀት ዲቡ ልተልሄ አምሱይ ቱ። እስትቅላል ኤረትርያ ህያብ ፍራሽ ሹሀዳና ተ ለቤለው ኤሪና ለሰአለቶም መሻርከት፣ ናይ ዮም ዓመት ዒድ ሕርየት እብ መጆብ ናይላ ባይአም እተ ለህሌነ መርሐለት ሐዳስ ሸርሖ ዲብ ህለው፣ ኤረትርያ ፈድል ስብልት ሜርሒት ወሸዐብ እግል ኩሉ ጻብኢት እብ ውሕደት ወውፋቅ እንደ ጋብሀት ለሰተተቱ ሄራር ዲብ ዐውቴ ክምሰል ተአበጽሕ ለልአሸክክ ክምሰል ኢኮን አከደው። ምን ካርጅ ለመጸው መዋጥኒን እብ ተረቶም፣ እሊ እሕትፋል እግል ለዐይዶ ዲብ ዐዶም መጸቶም ሐበን ወለአውቃት እቡ ክምሰል ለአገርሶ ዲብ ሸርሖ፣ ክል መሻርካይ ዲብ ለትርኤት ፍሐት ወፈታ ወውሕደት ክምሰል በሰጠዮም ሸርሐው። እሊ ክእነ ዲብ ሀላ፣ ዲብ ዮም 24 ሳዐት 6 አስቦሕ መዕነት ወሕሽመት ሕርየት ወፈድላ ለአዳፍዐ ዐውል ቃሊ ለአሸሬሕ 31 ኢነት መድፍዕ ትለከፈ። 33ይት ሰነት ዒድ ሕርየት ደማነት ሰላም እብ ሰባት እባ ትብል ስቅራት እብ ደረጀት አቅሊም ዐንሰባ ማሌ 23 ማዩ እብ ሕሽመት ወቅል ተዐየዳ። ዲባ ዲብ ስታድዩም ከረን ለገብአት መናሰበት መስኡል ልጅነት ዓያድ ናይለ አቅሊም አሰይድ ስራጅ ሐጂ ዲብ አስመዐ ከሊመት፣ ዒድ ሕርየት እብ ገማል ጀላብ እግል ልትዐየድ እብ መዓወነት ሸዐብ፣ አንፋር ቅዋት ድፋዕ ወብዕዳት ጅሃት መዳሊት ርሒብ ክምሰል ገብአ እግሉ ዲብ ዋዴሕ ሰዳይቶም ለቀደመው ሐመዳ። ሓክም አቅሊም ዐንሰበ ሰፊር ዐብደላ ሙሰ እብ ጀሀቱ፣ ሸዐብ ኤረትርየ ሕርየቱ እግል ለአምጽእ ወስያደታ እግል ለአዳቅብ ለወደዩ ንዳል ወለደፍዐየ ዐውል እተ ክምሰልሁመ ለተዐደዩ መራሕል ስዱድ ዲብ ፈስር፣ ዲበ ሐልፈ ሰኖታት ዲበ አቅሊም ለአሸቀ ወራታት ዐማር ለለስኤ ሌጠ እንዴ ኢገብእ፣ ተአምርተ መስተቅበል ነባሪህ ክምሰልቱ ሸርሐ። ስቱት ለሀለ ወራታት ዐማር ህዬ አብርሃ። ለወቁል ወቁላም ሰብ ሰልጠት ሕኩመት ወጀብሀት ቅያደት ዴሽ፣ ሜርሐት ደያናት፣ ዐባይ ዐድ ወአላፍ ሸዐብ ለአሐድረ ዲቡ እሕትፋል፣ እብ ለትፈናተ ሐልየት፣ አሽዓር፣ ድራማታት፣ ዕፈ ደረሳ ወብዕድ በራምጅ ጋምል ዐላ። እሕትፋል 33ይት ሰነት ዒድ ሕርየት እብ ደረጀት አቅሊም ቅብለት በሐር ቀያሕ ደማነት ሰላም እብ ሰባት እባ ትብል ስቅራት፣ ዲብ ዮም 23 ማዩ ዲብ መዲነት ባጽዕ እብ ነያረት ተዐየዳ። እተ እብ አሲራር ዐስከርየት አንፋር ቅዋት በሐር ጀው ወምድር ለተሌት መናሰበት ርኢሰት መመቅርሐይት ልጅነት ዓያድ አሰይደ ዜነብ ዑመር ዲብ አስመዐተ ከሊመት፣ ዲብ ቀበት ዐድ ወካርጅ ለነብር ሸዐብ ኤረትርያ ወፍራስ ቅዋት ድፍዑ አሰናይ ዲብ 33ይት ሰነት ዒድ ሕርየት አብጽሔና ሐቆለ ትቤ፣ ናይ ዮም ዓመት እሕትፋል ምን ዮም 15 ማዩ እንደ አንበታ ዲብ 10 ምዴርየት ወ101 እዳረት ደዋይሕ እብ ለትፈናተ ወራታት ፈን፣ ርያደት ወብዕድ ጽበጥ ዳምቅ ክምሰል ዐላ ዲብ ሸሬሕ፣ ኩሎም ለእሕትፋል እግል ልግመል ለከድመው ጀሃት ሐምደ ቀደመት እቶም። ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ ህዬ፣ ሸዐብ ኤረትርያ እብ ዋይዲባት ድወል ድቁባት ለአትመንዐት ምኑ ሕርየቱ እግል ለአምጽእ ወዲበ እግል ለሓፍዝ ለወደዩ ናይ ሰለስ አግማም ዐውል ቃለ ሐቆለ ሸርሐት፣ ክለ ጻብኢት እብ ፈራሰት እንደ ጋብሃ ዲብ ሰእየት ለበ መርሐለት ክምሰል አወልወላ ዲብ ሸሬሕ፣ ሰላምመ እብ ሰባት ሰበት ትትሐፈዝ፣ መዳፍዐትና እግል ትደቀብ ወጅብ ዲብ ትብል ሸርሐት። እግል አግምሎት ለዒድ እብ ደረጀት አቅሊም ለገብአ እሕትፋል፣ 200 ደረሳይ ሻርኮ ዲብ ህለው፣ ዕፌ ክላስትኒክስ ለትፈናተ ሐልየት እብ ሀገጊት ትግራይት፣ ትግርኛ፣ ዐፈር ወሳሆ፣ ጉዕዞ ሰብ መትከል ለአርእሳ እብ ሙሲቀት ለተሌት ድራማ እብ ፍርቀት ዓዳት አውካን ናይ ቅዋት በሐር ኤረትርያ ክምሰልሁመ አሽዓር ለሸምል ወራታት ፈን ቀደመ። እሕትፋል 33ይት ሰነት ዒድ ሕርየት ኤረትርያ ደማነት ሰላም እብ ሰባት እባ ትብል ስቅራት ዲብ መዳይን ርያድ፣ ጅዳ፣ ደማም፣ ከሚስ ምሽጥ ወአነማስ እብ ነያረት ተዐየዳ። ተፋሲል ናይ እሊ ከበር መሐመድ እድሪስ መሐመድ እግል ልቀድም እግልናቱ። ዲብ ዮም 23 ማዮ ዲብ ርያድ ዲብለ ገብአ ምን ቃዐት ነቅፋ እብ ወሳይል እጅትማዒ ሙባሽር ዲብ ኩለ ዓለም ለተሐላለፈ እሕትፋል፣ ርኢስ ጃልየት ርያድ ወድዋራታ ዐብደሩሕማን ኢማም፣ ሕርየት እግልና ኤሪትርይን እብ መሕረስላ ጀላባ ለደፍዐናሁ ዐውል ቃሊ ተርጀመት ፍንቲት ክምሰልበ እንደ አሸረ፣ ሕርየት ለአምጽአ ወለሐፍዛ ቅየም እግል ግም ሓር አውረሶት፣ ክፋል በራምጅ እሕትፋል ሕርየት ዲብ ገብእ እበ ትወቀለት እግል ልተላሌ ክምሰል ለትሐዜ አፍሀማ። መስኡለ ሽኡን ተንፊዝየት ሰፋረት ኤሪትርያ አሰይዳ ወይኒ ገረዝገሄር እብ ጀሀታ፣ 24 ማዮ ናይ ዎሮ ዘበን መግዘም ለሰበረ እታ ታሪካይት ወዝያደት ኩሉ ዓያድና ክምሰልታ እንደ አሸረት፣ እብ ስሙድ ወከህላት እበ ከሰብናሁ ሰዋልፍ ሰባት፣ ዲብ ሄራር ዐማር ወሐዮት እቅትሳድ አሳስ ትሩድ ክሩይ ክምሰል ሀላ፣ እግለ እንሻህዱ ለህሌና በራምጅ ሰባት እግል አደቀቦት ክምሰል ወጅብ አትፋቀደት። ለእሕትፋል ደረሰ እበ ቀደመው መዳሊት፣ ፈሬዕ መሕበር ወጠን አዋልድ አንሳት እበ አዳለያሁ፣ ዕፌ አላት ነባሪ፣ እብ ሸባብ ወዐባዪ ለዳላ ዕፌ ልባስ ዓዳት ወትልህያታት፣ ክምሰልሁመ አሽዓር ፍርቀት ዓዳት ርያድ እበ ቀደመቱ በራምጅ ጋመል ዐላ። እተ መናሰበት እብ ክሱስ 33ይት ዒድ ሕርየት እተ ገብአ ጅግራታት ኮበሪት እገር ለተዐወታ ፈሪቅ ካስ ወጀዋኢዝ ተየባ። እሊ ክእነ ዲብ እንቱ፣ ኤሪትርይን ስካን ደማም ወድዋራታ ምፍጋር ጸሓይ ስዑድያ፣ መስኡለት ሽኡን ተንፊዝየት ሰፋረት ኤሪትርያ አሰይዳ ወይኒ ገረዝግሄር እተ ሻረከት ዲቡ፣ እት ዮም 16 ማዮ ለወደዉ እሕትፋል፣ ሕርየት መጥመጦርለ ዐየዶታ ለተራፈዐ መስኡልየት ክምሰል ህሌት ዲብ ሸርሖ መዳላዮም አከደው። እምበልሁመ ጃልየት ኤሪትርይን ስካን ጅዳ ወድዋራታ፣ ዲብ ዮም 23 ማዮ ዲብ ቃዐት በሐር ቀያሕ እታ ወዴቱ ዓም ቁንሱል መስኡል ቅደይ ሸዐብ ወብዕዳም ለሻረከው እቱ ናይር ዒድ 33ይ ሰነት ሕርየት፣ ደረሰ እድንያይ መድረሰት ጃልየት ወፍርቀት ዓዳት ራኢ እበ ቀደመው ዕፌ ዓዳት ወፈን ለተለ ዐላ። ዲብ ደንጎበ እብ መናሰበት እሕትፋል ዒድ ሕርየት ዲብ ለትነዘመ ጅግራታት ርያደት ለተዐወተው ጀዋይዝ ተህየባ። ዲብ መዲነት አነማስ እት ዮም 18 ማዮ፣ ዲብ ከሚስ ምሼት ህዬ ዲብ ዮም 17 ማዮ ዲበ ገብአ እብ ለትፈናተ ዕፌ ንዉር ለዐለ እሕትፋልመ፣ መሻርከት መዳሊቶም እግል ዐውቴ በራምጅ ዐማር ወጠን እንዴ አከደው፣ እግል ሸዐብ ኤሪትርያ እብ ተማሙ ወቅዋት ድፍዑ መደት ሰኔት ተምነው። ከሓይሳም ወሓይሳት መታቅብላትና አክባር ቀበት ዐድ ቱ ልታብዕ ጸንሐክም። አዜ ዲብ አክባር ካርጅ ንትዐዴ ቱ፣ ኮለ መትዐደይ። ርኢስ ሩስያ ቭላድሚር ፑቲን፣ ድወል ምውዳቅ ጸሓይ እግል ልንሳሁ ስቱታት ለህለያ ማል ረድ ፍዕል እግል ለህብ እቱ ለለአቀድር ቃኑን እቱ ሳደቀ። እሊ ዲብ ዮም 23 ማዩ ለሳደቀ ዲቡ ቃኑን፣ አሜሪካ ወሰብ ሽርከታ ዲብ ማል ሩስያ እግል ልንሳሀ ለቀድረ ምስዳር፣ ምስዳር ዱቅሪ ወሕድ ለሸቢህ በሊስ እግል ልትሀየብ እተ ለተአቀድር ቱ። ለዲብ ቀበት አርበዕ ወሬሕ ፈዓሊ ክምሰል ገብእ ለሸርሐ ቃኑን፣ ሩስያ እግል አይ መአሰሳት አሜሪካ ወሰብ ሽርከተ ሀድፍ ክምሰል ትወዴ ለዋድሐ ክምሰልቱመ ተአመረ። አሜሪካ ወሰብ ሽርከታ ሸፍ ዩክሬን እብ እንደ አመስመሰያ ጅሙዳቱ ለህለያ ሐደ 300 ቢልዮን ዶላር ማል ሩስያ ምስል ሰዳይት ዲብ ዩክሬን እግል ልንደአሁ በርናምጅ ክምሰል በንመ ለእሽራ ጸንሐያ። ለስታት ዘማተ ክምሰልቱ ለአሸርሕ ሩስያ፣ ፈዓሊ ገብአ ምን ገብእ፣ መደረት ዐባይ ለሰብብ ምስዳር ክምሰል ነስእ ተሐድር ጣንሐት ተ። ለበዝሕ ምነ ማል ሩስያ ዲብ ባንካት እትሓድ አውሮፓ ክምሰል ሀላ ልትሐበር። እት ዮም 23 ማዩ ዲብ ቅብለታይ ፓፕዋ ኒው ጊኒ እበ ሳደፈት ብቆት ሀረአት ምድር ዲብ አዳም ማል ወአድዋር ከሳር ጀሬት። እበ ብቆት ጠቢዐት ምን ልውሕዶም እት ነፈር ክምሰል ሞተው ለሐበረው ሰብ ሰልጠት ናይለ ዐድ፣ ምክራዮም አስክ እለ ለኢደሌት ብዝሓም አንፋር ሰበት ህለው፣ ዕልብ ለማይታም ምን እሊ ለዘከረ እግል ሊዚድ ክምሰል ቀድርመ ወግም ሀበው። እምበል እሊ እበ ብቆት ዲብ ብንየት ተሕትየት እብ ዓመት ዲብ አብያት ህዬ እብ ፍንቱይ ደማር ዐባይ ክምሰል ጀሬት ልትሐበር። ለአረይ ገብአው ዲባ ዋጥቀ አብያት ድፉናም ሰበት ህለው ለገብእ ወራታት መንጎፈ አርዋሕ መታክል ሱዱፍ ክምሰል ሀላመ ልሸራሕ። እት ፓፕዋ ኒው ጊኒ ዲበ ሐልፋ ወሬሕ ማርስመ እለ ለትመስል ሓለት ተረቅ ወሀረአት እርድ ክምሰል ጀሬት ተቃሪር ለሐብር። ሩስያ አምን መንጠቀት ምግባይ ምፍጋር ጸሓይ ዲብ አድመኖት ዶራ እግል ተአግደ በሐሬን ትላኬት። እሊ ለሸርሐ መልክ በሐሬን ሐመድ ቢን ዒሳ አልከሊፋ ዲብ ዮም 23 ማዩ ምስል ርኢስ ቭላድሚር ፑቲን እት መዲነት ሞስኮ ዲባ ወደዩ ህድግ ቱ። በሐሬን ህድግ ሰላም ምግባይ ምፍጋር ጸሓይ እግል ትትሐደር በርናምጅ ክምሰል በ ለሸርሐ መልክ ሐመድ ቢን ዒሳ አልከሊፋ፣ ሩስያ እግል ለእድንያይ ወዐላ እግል ትሰርግል ዶረ ዐቢ ክምሰልቱ ንየት ክምቡ ሸርሐ። እሊ ክእነ ዲብ ሀላ፣ ሩስያ ወበሕሬን ዲብ ጠውሮት እቅትሳድ እብ ዓመት አደቀቦት ትጃረት ወክስአት ረአስ ማል ህዬ እብ ፍንቱይ ክምሰል ልትዓወነ ትፋሀመያ። ክምሰል ክፋል ናይ ጠወሮት ዕላቃተን ህዬ፣ ርኢስ ቭላድሚር ፑቲን እግል መልክ ሐመድ ቢን ዒሳ አልከሊፋ ዲባ መጽእ ወርሕ ኦክቶበር እት ሩስያ ዝያረት እግል ሊዴ ወዲብ ወዕላ ብሪክስ እግል ልሻርክ ዐዙመት ቀደመት ቱ። መልክ ሐመድ እብ ተረቱ፣ እግል ርኢስ ፑቲን ዲብ በሕሬን ዝያረት እግል ሊዴ ዓዝመ ሀላ። ከሓይሳም ወሓይሳት መታቅብላትና አክባር እንዴ ነአተምም፣ አርእስ አክባር እንዴ ደጋምና ግንሳረሕ ምንኩም። 33ይት ሰነት ዒድ ሕርየት ኤረትርያ እብ ነያረት ዲብ አስመረ ተዐየዳ። ሸዕብ ኤረትርያ እግል 24 ማዩ እብ ሐበን ወሕሽመት ሐደረያ። ኤረትርዪን ዲብ ስዑድያ 33ይት ሰነት ዒድ ሕርየቶም እብ ሕሽመት ዐየደው። ሩስያ ቃኑን ድድ ድወል ምውዳቅ ጸሓይ እግል ተአፍግር ዲቡ ሳደቀት። ዲብ ፓፕዋ ኒው ጊኒ ብቆት ሐረአት አርድ ዲብ አዳም ወማል ደማር አጅሬት። በሕሬን ዶር ሩስያ ዲብ አምን መንጠቀት ምፍጋር ምውዳቅ ጸሓይ እግል ልዕቤ ላኬት። ከገድም ሓይሳም ወሓይሳት መታቅብላትና እብ ድግማን አሰናይ ዲብ እለ ቃልየት አምዕል አብጽሔና ዲብ እምብል ለእግል ዮም ዱሉይ ዐለ አክባር እትለ ታምም ሀላ። ምስል አተሌ በራምጃትና ነሐድገኩም።